መልእክተ ጳውሎስ ካልእት ኀበ ሰብአ ቆሮንቶስ ምዕራፍ 12። ወናሁ ይረትዕ ሊተ ተመክሖ ወባሕቱ ኢኮነ ሠናየ ንግባእ ካዕበ ወንዘክር ራእየ ዘከሠተ እግዚአብሔር። አአምር ብእሴ ምእመነ በክርስቶስ እምቅድመ 14 ዓመት እመሂ በሥጋሁ ወእመሂ ዘእንበለ ሥጋሁ እንዳኢ እግዚአብሔር የአምር። ወመሰጥዎ ለውእቱ ብእሲ እስከ ሣልስ ሰማይ። ወአአምሮ ለውእቱ ብእሲ እመሂ በሥጋሁ ወእመሂ ዘእንበለ ሥጋሁ እንዳኢ እግዚአብሔር የአምር። ወመሰጥዎ ውስተ ገነት ወሰምዐ በህየ ነገረ ዘኢይተረጐም ዘኢይከውኖ ለእጓለ እመሕያው ይንብብ። ወበእንተ ዝንቱኬ በዘከመዝ እትሜካሕ በርእስየ ኢይትሜካሕ ዘእንበለ በሕማምየ። ወእመኒ ፈቀድኩ እትመካሕ ኢኮንኩ አብደ እስመ ጽድቀ እነግር ወባሕቱ እምሕክ ከመ ኢይትዓዘቡኒ በዘርእዩኒ ወበዘሰምዑኒ ፈድፋደ። ወበእንተዝ ከመሰ ኢይትዓበይ በብዙኅ ራእይ ተውህበኒ መልአከ ሰይጣን ዘይደጕጸኒ ሥጋየ ወይኰርዐኒ ርእስየ። ወአስተብቋዕክዎ ለእግዚእየ ሥልሰ በእንቲአሁ ከመ ያእትቶ እምኔየ። ወይቤለኒ የአክለከ ጸጋየ ወኃይልየሰ በደዌ የኀልቅ። ወሠመርኩ እትመካሕ በሕማምየ ከመ ይኅድር ኃይለ ክርስቶስ ላዕሌየ። ወበእንተ ዝንቱ ሠመርኩ በሕማምየ ወበተጽዕሎሂ ወምንዳቤሂ ወበተሰዶሂ ወበተጽናስሂ በእንተ ክርስቶስ እስመ ሶበ አሐምም ሶቤሃ እጸንዕ። ወናሁ ኮንኩ አብደ በተመክሖትየ በዘአንትሙ አገበርክሙኒ። ወሊተሰ ርቱዕ እክበር በኀቤክሙ ወትኩነኒ ሰማዕትየ እስመ አልቦ ዘአሕጸጽኩክሙ እምዘኵሉ ሐዋርያት። ወእመኒ ከመ ወኢምንት አነ ትእምርተ ሐዋርያትሰ ተገብረ ለክሙ በኵሉ ትዕግሥት ወበተአምራት ወመንክራት ወኃይላት። ወምንትኑ ዘአሕጸጽኩክሙ ወዘአኅጣእኩክሙ እምኵሉ ቤተ ክርስቲያናት ዘእንበለ ዛቲ እንተ ኢመጻእኩ ኀቤክሙ አስርሕክሙ? ጸግዉንያ ለዛቲ አበሳየ። ናሁ ሣልስየ ዝንቱ እንዘ አስተዳሉ እምጻእ ኀቤክሙ ወኢተፋጠነኒ። እስመ ኪያክሙ እፈቅድ ወአኮ ንዋየክሙ። እስመ ርቱዕ አበው ይዝግቡ ለውሉዶሙ ወአኮ ውሉድ ለአዝማዲሆሙ። ወአንሰ ምክዕቢተ አስተዋጻእኩ ወእሜጡ ሥጋየ በእንተ ነፍስክሙ። ወእመኒ ፈድፋደ አፍቀርኩክሙ ርእስየ አፍቀርኩ ወአንሰ ኢያክበድኩ ላዕሌክሙ ወባሕቱ መስተመይን ከዊንየ ነሣእኩክሙ በጕሕሉት። ቦኑ እንጋ ዘፈነውኩ ኀቤክሙ ወቦኑ ዘተዐገልኩክሙ? ናሁ አስተብቋዕክዎ ለቲቶ ወፈነውክዎ ለካልእ እኁነ ምስሌሁ። ቦኑ ዘገፍዐክሙ ቲቶ? አኮኑ በውእቱ መንፈስ ዘይረውጽ በላዕሌሁ? ቦቱ ሖርነ ወአሠረ ዚአሁ ተለውነ። ትትዔዘቡነሁ ከመ ንሕነ ንትዋቀሰክሙ። ዘሂ ንነግር በቅድመ እግዚአብሔር በእንተ ክርስቶስ ንነግር። ወዝንቱሰ ኵሉ አኀዊነ ከመ ትትሐነጹ። ወባሕቱ እፈርህ ለእመቦ ከመ አመ መጻእኩ ወኢረከብኩክሙ በከመ እፈቅድ ወአነሂ እከውነክሙ ከመ ዘኢትፈቅዱ ወዮጊ ይከውን ውስቴትክሙ ተዝህሮ ወተቃንኦ ወተምዕዖ ወተሳርቆ አው ተሐምዮ ወተሐውኮ ወአዕብዮ ልብ። ዮጊ ካዕበ መጺእየ ኀቤክሙ ያሐምመኒ እግዚአብሔር በእንቲአክሙ ወእላሕዎሙ ለብዙኃን እለ አበሱ ወኢነስሑ በእንተ ኀሳሮሙ ወምርዓቶሙ ወዝሙቶሙ ዘገብሩ።